हे आरती हे तबे कण कहि जाउछ आरती आरती मो सुना थरटा परा मो कथा थरुटे बुझी जा मो कथा थरुटे सुनी चालो हे सुना मीन नयनालो ए राज कन्या ए आरती तमे सुनुछ ना ए सुना मीन नयनालो ए राज कन्या ए सुना मीन नयनालो ए राज कन्या आसलो आरती नबड़ा तो मती आसलो आरती आस करी प्रेम मिरती ए रस करी प्रेम मिरती फिरती फिरती पारे ए आरती ए मो जीवन साथी हे सुना नव युवती लो मो प्राण साथी हे सुना नव युवती लो आलो आरती Hello Augusti Ultra. हेलो मो परा मो प्रेमिका सहित ठट्टा मजा करुछि तमे तो मोर बड़ भाई केबे कण भाई भूणी प्रेम संपर्क होई थाए हेलो हेलो मो जानिछि तू हमर पिलादिनर संपर्क को मने पकाई तू मते प्रेम करिबा पाई मना करछु ना संपर्क आमर भूली किए थर करि जा थरे पिरती कोला रे धरी तो मुखे चुंबटे गाइला प्रेम रगीती संपर्क आमर भूली किए थर करि जा थरे पिरती कोला रे धरी तो मुखे चुंबटे गाइला प्रेम रगीती रुद्र साथे आरती लोके देखी कहिबे जोड़ी सुपर लागुछि ओ लोके देखी कहिबे जोड़ी रूपी फुलती रति रते माटी करी बिरती रति रते माटी करी बिरती आस करी प्रेम बिरती पहिला आस करी प्रेम बिरती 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 मो कथा टिके बुझी चालो हे सुना नव युवती लो मो चंद्रकांती हे सुना नव युवती लो मो चंद्रकांती
ଉଠେଇ ଯାଉଛି। ଆଲୋ ମୁଁ ସତରେ ତମ ପ୍ରେମରେ ପାଗଳ ହେଇସାରିছিଲୁ। ଏ ହଁ ମୋ ପ୍ରେମକୁ ଯୋଉ ଆଶାଟା ରଖିଛ ନା ପାଇବି ବୋଲିକି ହଁ। ସେଟା କେବେ ବି ମଧ୍ୟ ପାଇପାରିବନି ତମେ। ଆଲୋ হিয়া তবে কଣ কହୁছলো? ଏ হ্যাঁ মোর প্রেমকে পাইমি বলি করিছু আশারে, ফিরি যারে পরদেশিয়া ফটা রসিয়া। মোর প্রেমকে পাইমি বলি করিছু আশারে, ফিরি যারে পরদেশিয়া ফটা রসিয়া। মোর প্রেমকে পাইনি বলি করিছু আশারে, ফিরি যাতে পরদেশিয়া হঠা রসিয়া। পাগল বজা হেলু না তুই তো, পাগল বজা হেলু না তুই দপ্তর নিতে যা। তোর প্যাটি নাই ফসে মই, ফিরি যারে ফটা রসিয়া। मोर प्यार के नाई पाऊ कोई, जहर खाई उसकी है बुझा। ए रुद्र, बारंबार मना करवा सत्य मध्य तमे मो कथा को ठीक से बुझी पारु ना काहे की? सतरी बारंबार मो कथा को काहे की तमे बुझी पारु ना? আলো মতে আউ বেশি হইরাণ কর না প্রিয়ে, মতে বহুত কষ্ট হেউছি। কিবে কোন ভাই ভଉଣୀ ରେ ରତି ପ୍ରୀତି ହୋଇଛି ନା କିବେ କଣ ତମେ କୋଉ ଯୁଗରେ ନା କୋଉ ପୁରାଣରେ ତମେ ଦେଖିଛ? না ଭାଇ ଭଉଣୀଙ୍କ ମଧ୍ୟରେ ରତି ପ୍ରୀତି ହୁଏ ନାହିଁ, ପ୍ରେମ ନାହିଁ। କେ ଲଗେ ଯୁଗ ଦେଖିଅଛୁ କାହିଁ ତୁଇ। ଭାଇ ଭଉଣୀଙ୍କ ମଧ୍ୟରେ ରତି ପ୍ରୀତି ହୁଏ ନାହିଁ, ପ୍ରେମ ନାହିଁ। କେଉଁ ଯୁଗେ ଲଗେ ଦେଖିଅଛୁ କାହିଁ ତୁଇ।
ମଣି ସେ ପ୍ରେମ ପାଗଲକୁ କଣ କରିବି ଲୋ ମୁଁ ଜମାରୁ ବୁଝିପାରୁନି ମ ଆଲୋ ଜିମା ମୁଁ କଣ କହୁଥିଲି କିଲୋ କଣ କହୁଥିଲ କିଛି ଗୋଟେ ମିଛ କହିକି ଚାଲିଯିବା ଲୋ ଠିକ କହିଛ ତାକୁ ନା ମିଛ ପ୍ରେମ ଜାଲରେ ଫସେଇକି ଏଠାରୁ ଖସିଯିବା ଲୋ ହେଲେ ଜିମା ହୁଁ ତାକୁ ଘିଚିକି ଗୋଟେ ଚାପୁଡ଼ା ଲଗେଇବା ଲୋ ଠିକ କହିଛ ତା ପ୍ରେମ ନିଶାନା ମୁଁ ଏବେ ଛଣେଇ ଦେଉଛି ହାଲୋ ତାହେଲେ ମା ଆସୁଛିଲୋ ଆସିଲ ଆସ ଆରେ ହୁଁ ସାବଧାନରେ ଥିବା ଲୋ ଠିକ ଅଛି ଲୋ ଆଜିକାଲି ପିଲାଙ୍କୁ ନା ଜମାରୁ ବିଶ୍ୱାସ ନାହିଁ ଠିକ କହୁଛ ଚାଲ ରେ ଚାଲ ସେ ବି ଆସିବ ଚାଲ ରେ ଚାଲ ତାହେଲେ ଯିବା ଲୋ তুমি মতে কীর্তি ভাল পাও আরে তবে কଣ জানি না হ আলো মোনা তোমাকে ମୋ ଜୀବନଠୁ ବେଶୀ ଭଲ ପାଉছিল ইমা তুমি সত কହୁଛ ଭାରତୀ ମୁଁ ସତ କହୁଛି ମୁଁ ତୁମ ବିନା କେବେ ମଧ୍ୟ ବଞ୍ଚି ପାରିବିନି ତମକୁ କଥାଟି କହିବି ଆଲୋ ଇଆ ପୁଣି ପଚାରିବାର କଥା ଆଲୋ ତମକୁ ଯାହା କହିବାର କଥା କହିଯାଅ ଆରତୀ ହଁ ମୁଁ ବି ତମକୁ ବହୁତ ଭଲ ପାଇମ ଆରେ କଣ କହିଲ ମତେ କିଛି ଶୁଭାଗଲାନି ମୁଁ ବି ନା ତମକୁ ବହୁତ ଭଲ ପାଏ ଆରେ ସତରେ ତମେ ମତେ ପ୍ରେମ କରୁଛ ହଁ ମା ହେଲେ ମୁଁ ବି ଆଜି ତୁମକୁ ଗୋଟାଏ କଥା କହିବାକୁ ଚାହୁଁছিଲୁ ଇମା କଣ କହିବ ମ ତମେ ଯଦି ମତେ ସତରେ ପ୍ରେମ କରୁଛ ହୁଁ, ତେବେ ମୋ ଓଠ ସହିତ ତୁମ ଓଠକୁ ମିଶାଇ ଗୋଟାଏ ଚୁମ୍ବନ ଦେଇଯାଅ ଇମା ଏ ରୁଦ୍ର ମୁଁ ନା ନୂଆ ନୂଆ ପ୍ରେମ କରୁଛି ଆଉ ଏମିତି କାମ କରିବାକୁ ମତେ ଭାରି ଲାଜ ମାଡୁଛି ମା ଆରେ ଲାଜ କରନିଲୋ ଏଇଠି କେହି ନାହାନ୍ତିଲୋ କେବଳ ତମେ ଆଉ ମୁଁ ଅଛୁ ଆଲୋ ଆସ ମତେ ଗୋଟାଏ ଚୁମ୍ବନ ଦେଇଯାଅ ଏ ହଁ ତମ ସେ ଓଠରେ ନ ଦେଇକି ତମ ସେ ଗୋଲଗୋଲିଆ ଗାଲରେ ଚୁମ୍ବନ ଧରି ଚାଲିବ କି ନାଇଁ ମା ହେଲା ବାବା ହେଲା ତମର ଯୋଉଠି ଇଚ୍ଛା ସେଇଠି ତମେ ଚୁମ୍ବନ ଦେଇଯାଅ ଏ ହେଲେ ମୋର ଗୋଟିଏ ସର୍ତ୍ତରେ ଏ ମୋର ଗୋଟିଏ ସର୍ତ୍ତରେ ଆରେ ବାବା ଏମିତି କଣ ରହିଲା କି ସର୍ତ୍ତ କରୁଛ ମୋ ପାଖରେ ପୁଣି ଆରେ ତମର ଯାହା ଇଚ୍ଛା ସେଇଆ କରି ଚାଲ ଏ ପ୍ରଥମେ ତମ ଆଖିଟା ବନ୍ଦ କରିବାକୁ ପଡିବ ପୁଣି ମୁଁ ମୋ ଆଖିଟା ବନ୍ଦ କରିବି କାହିଁକି ନା ମତେ ଭାରି ଲାଜ ମାରୁଛି ମା ହେଲା
ହେଲା ବାପା ତମେ ଯାହା କହୁଛ ମୁଁ ସେଇଆ କରିବି ମୁଁ ନିଜେ ମୋ ଆଖିଟା ବନ୍ଦ କରି ନେବି ତାହେଲେ ଆସୁନା ତମ ସେଇ ଗାଲରେ ଚୁମ୍ବନ ଦେବି ମା ହେଲା ବାପା ମୁଁ ମୋ ଆଖିଟା ବନ୍ଦ କରି ନେଉଛି ତମେ ଅତି ଶୀଘ୍ର ତମ କାର୍ଯ୍ୟ ସମାପ୍ତ କରିନିଅ ভগবান কি কড় হয়ে গলা মো সহিত কড় ঘটিছি পুଣି আরতি আরতি কহি গলে মো আখিটা বন্ধ করিবা পাই আউ মো আখি বন্ধ করি সালিলা পরে মো গালরে চুম্বন দবা জাগারে মো গালরে সাপুড়া মারি দেইছন্তি হে ভগবান মু কড় করিবি আরে যদি এই সময় কেহি যদি মো পাখকু আসি যায় তেবে মু কড় কহিবি অতি শীঘ্র মু এঠু চালি যায় অতি শীঘ্র মু চালি যায় আরে পুত্র মতে দেখি এমিতি ডরি চালি যাউଛୁ কোন কিছু অঘটন ঘটিছি কি বাবা কাকা আপড় পড়ে এইছি আরে তো মোহ কোন এমিতি গলা কাট পড়ি যাইছি কহ বাবা কোন ହେଇଛି না কাকা মোর কিছু নি আপড় যাহা কহিতিলে আরতি পাখকু আসিকি আরতিকু প্রেম নিবেদন মাগিবা পাই মু ঠিক সেইয়া হি করিছি কাকা আউ এই দেখ আরতি মো গালরে গোটাଏ চুম্বন দেই যাইছি আরে কাকু বলেছি যদি আরতি ততে চুম্বন দেইথান্তা তাহলে কোন তো মুহ এমিতি শুখিলা দেখা যাউথান্তা মূর্খ কোন ହେଇଛି কহুনু আরে কহ বাপা কহ আরে লাজ করনি আরে মু তো কাকা পরা ସବୁ କାର୍ଯ୍ୟର ସମାଧାନ କରିବି ତମେ ସତରେ ସବୁ କାର୍ଯ୍ୟର ସମାଧାନ କରିପାରିବ କାକା କାକା କଣ କହିବି କାକା ସେଇ ଲଜ୍ଜାର କଥା আরে রুদ্র লজ্জা পুଣି পুরুষଙ୍କୁ লজ্জା আরে লজ্জা তো সেই ମାନଙ୍କ ପାଖରେ ଥାଏ ନାରୀ ମାନଙ୍କ ପାଖରେ ତୁ ପୁଣି ଗୋଟିଏ ପୁରୁଷ ଲଜ୍ଜାର କଥାବାର୍ତ୍ତା କରୁଛୁ କଣ ହେଇଛି କି ରେ କଣ କହିବି କାକା ଆପଣ ଯାହା କହିଥିଲେ ମୁଁ ସେଇ କାର୍ଯ୍ୟ କରିବାକୁ ଆସିଥିଲି ଆଜି ଆରତି ପାଖରେ ମୁଁ କୋଟି କୋଟି କରି ମୋ ମନର କଥା କହିଗଲି କାକା ଆଉ ପୁଣି କହିଲି ଆରତିକୁ ମୁଁ ମୋ ଜୀବନଠୁ ପ୍ରେମ କରୁଛି ବୋଲି ସିଏ ମଧ୍ୟ କହିଲା ମତେ ସେ ବି ପ୍ରେମ କରୁଛି ବୋଲି ଆଉ ତାପରେ କଣ ହେଲା ଜାଣିଛ କାକା କଣ ହେଇଛି ରୁଦ୍ର ଆରେ କହ ସବୁ ଖୋଲିକି କହ କାକା ତାପରେ ଆରତି କହିଲା ମୋ ଆଖି ବନ୍ଦ କରିବା ପାଇଁ ମୁଁ ମଧ୍ୟ ତା କଥା ଶୁଣିକି ମୁଁ ନିଜେ ମୋ ଆଖି ବନ୍ଦ କରିଗଲି ଆଉ ତାପରେ ମୋ ଗାଲରେ ଚୁମ୍ବନ ଦବା ଜାଗାରେ ମତେ ଚାପୁଡ଼ା ମାରି ଦେଇছে আরে রুদ্র আরে সামান্য গোটে ঝিও তোতে পুଣି চাপুড়া মারি চালি গলা গোটে রাজ পুଅକୁ আরে বাপা তু কহিলু কেমিতি আখি বন্ধ করিবাকু কহিছিলা কাকা সে তা পাখকু ডাকিকি
ମତେ ଆଖି ବନ୍ଦ କରିବା ପାଇଁ କହିଥିଲା କାକା। ଆରେ ପୁଣି ଥରେ ତୋ ଆଖି ବନ୍ଦ କଲୁ ବାପା। କେମିତି କହିଥିଲା ତତେ ଆଖି ବନ୍ଦ କରିବା? ଆଉ ପୁଣି ମୋ ଆଖି ବନ୍ଦ କରିବି? ନା କାକା ନା, ମତେ ଆଉ କାହା ଉପରେ ବିଶ୍ୱାସ ପାଉନି। ଆରେ ରୁଦ୍ର, ସେଦିନ ଦୁର୍ଯ୍ୟୋଧନକୁ ରାଜା କରିବା ପାଇଁ ଶକୁନି ହାତରେ ପାଶା କାଟି ଧରିଥିଲା, ହେଲେ ମୋ ହାତରେ ପାଶା କାଟି ନାହିଁ। ତୁ ଯଦି ଆଖି ବନ୍ଦ କଲୁ ତାହେଲେ ସେ ଶଲା ଆରତୀଟା ଚାଲି ଚାଲି ତୋ ପାଦ ତଳକୁ ଚାଲି ଆସିବ। ତମେ ସତ କହୁଛ କାକା? ହଁ ରୁଦ୍ର, ମୁଁ ଯଦି ଆଖି ବନ୍ଦ କରିବି ତମେ ସତରେ ଆରତୀକୁ ମୋ ପାଖକୁ ନେଇ ଆସିବ? ହଁ ତେବେ ତେବେ ଠିକ ଅଛି କାକା, ମୁଁ ନିଜେ ମୋ ଆଖି ବନ୍ଦ କରି ନେଉଛି। ଅତି ଶୀଘ୍ର ଆରତୀକୁ ମୋ ପାଖକୁ ନେଇ ଆସ। ଠିକ ଅଛି ରୁଦ୍ର, ଅତି ଶୀଘ୍ର ଆଖି ବନ୍ଦ କର। ଠିକ ଅଛି କାକା, ଏଇନେ ମୁଁ ମୋ ଆଖି ବନ୍ଦ କରି ନେଉଛି। ଆରେ ରୁଦ୍ର, କାକା ଆରେ ବାପା ଆଖି ଟିକେ ଖୋଲିଲୁ। ଆଖି ଖୋଲିବି? ହଁ ସତରେ ମୋ ଆରତୀ ମୋ ପାଖକୁ ଆସିଛନ୍ତି ନା? ହଁ ଆସିବ ନିଶ୍ଚୟ। ଆରେ ତୋ ଓଢ଼ଣା ଖସି ଯାଉଛି, ପ୍ରଥମେ ସେ ଓଢ଼ଣାକୁ ଧର। ଏ ରୁଦ୍ର, କାକା। ମୁଁ ଗୋଟିଏ କଥା କହିବି ଶୁଣିବୁ? କୁହ କାକା। ଶୁଣ ବାପା, ଏଟା ଟିକେ ଭଲ କରି ବଜାବ ଆଡେ। କେ করে কটর গড়গড় মাটর, কে করে কটর গড়গড় মাটর, চুকু চুকু চালেলে র গাড়ি রে রুদ্র বাবু। ছাইকিয়া মে তুমের দরর মধু মালতী, ছাইকিয়া মে তুমের দরর মধু মালতী। কাকা আরে রুদ্র, এইটা পুଣି କଣ କାକା? ମୁଁ ଜମାରୁ କିଛି ବୁଝି ପାରୁନି। এই চুড়ি দুই পট পিন আর মাউচিয়াঙ্ক বলি তালি মারিবু তালি মারছ। ହେ କାକା, ହେୟା ତମେ କଣ କହୁଛ? ଏଇ ଶାଢ଼ୀ ଶଙ୍ଖା ପିନ୍ଧିକି ମୁଁ କଣ ମାଇକିଆ ସାଜିକି ବିନା କଣ କାକା? আরে কথারে ଅଛି করি করাউ থাই মই মবিলু অন্য গতি নাই। সলা তু গোটে রাজপুয় হই সামান্য গোটে নারী হাতরে মাড় খাইছি সলা কুকুর। আরে তু যদি চাইতান্তু এ রাজ্যর সবু ঝিও তো গোড় তলরে পড়ি সেবা করুথান্তি, হেলে তু গোটে ঝিও পছরে পড়ি প্রেম পাগল হেউଛୁ মূর্খ। କାକା এ রুদ্র, ଆପଣ କଣ କହୁଛନ୍ତି କାକା? ଜମାରୁ କିଛି ବୁଝି ପାରୁନି। ଆରତୀକୁ ତୋ ରାସ୍ତାରୁ ହଟେଇବାକୁ ପଡିବ। ନା ରହିବ ବାଉଁଶ, ନା ବାଜିବ ବଇଁଶୀ। ତାମାନେ ଆପଣ କଣ କହିବାକୁ ଚାହୁଁଛନ୍ତି? ଅତି ଶୀଘ୍ର କୁହନ୍ତୁ କାକା, ଅତି ଶୀଘ୍ର କୁହନ୍ତୁ। ଏ ରୁଦ୍ର, ତତେ ଆଜିଠାରୁ ରୁଦ୍ର ନୁହେଁ ଖଳନାୟକ ରୁଦ୍ର ପ୍ରସାଦ ସାଜିବାକୁ ପଡିବ। ଆଉ ଆରତୀର ଚଳାପଥରେ କଣ୍ଟା ବିଛେଇ ଦେବା। ତାମାନେ ଆଜି ମୁଁ ନାୟକରୁ ଖଳନାୟକ ସାଜିଯିବି। ହଁ ରୁଦ୍ର, ଆଜି ତତେ ନାୟକ ନୁହେଁ ଖଳନାୟକ ରୁଦ୍ର ପ୍ରସାଦ ସାଜିବାକୁ ପଡିବ। ଓ କାକା, ଆପଣ ତ ମୋତେ ପିଲାଟି ଦିନଠୁ ଜାଣିଛନ୍ତି। ମୁଁ ସୀମା ଭିତରେ ଥିବା ପର୍ଯ୍ୟନ୍ତ ବାରମ୍ବାର ବୁଝାଏ। ଆଉ ଯେତେବେଳେ ମୋର ବୁଝାଇବା ସୀମା ବାହାରେ ହୋଇଯାଏ ତେବେ ମୁଁ ନିଜେ ଅବୁଝା ହୋଇଯାଏ। ଆଉ ମୋର ଅବୁଝା ହବାଟା
सामना वाला मरीज पाई आदो ठीक रहे नाही काका वाजी सही हरम जाति वारती टाकू जाति मो रास्ता रो खलास करी न दैछि तेबे ओ नामबे रुद्र प्रसाद नुह ए रुद्र समय आसी जाइछि साली नाग पड़ारे हाथ मारिछि नाग पड़ारे चोट तो निश्चय खाइबो निश्चय काका दरकार नहीं मते ए राजा पौसाख वाजी मु नायक रो साजे जेबी बोलो नायक आउ तो प्रतिज्ञा करबाकू पड़िबो से साली आरती को केबे जीवन रे शांति रे रहिबाकू देबानी निश्चय काका ए राजा पौसाख जाले पड़े पाउस करे दियो दरकार नहीं मते राजा मुकुट ताहेले आज ठारू प्रतिज्ञा कर से साली आरती टाकू जीवन रू खलास कर देबा निश्चय काका साखी रखी जला विष्णु हर करुछे प्रत्यक्ष अछि आरती टाकू जीवन रू ठीक ठीक करी हारी देबी काका करुछि शपथ आज नही बरे व्यर्थ आरती को आज निच करे देहांत करुछि शपथ आज नही बरे व्यर्थ आरती को आज निच करे देहांत खेनी विप्राण कालग्रस्त हेब तार काढू गर्व आज साक्षी रखुछि काडाई राजमुचा कांड को टेक टेक मारे हारे साक्षी रखे विष्णु हर करुछि प्रतिज्ञा आलग्रस्त हेब आज नाही तार रक्षा साक्षी रखे विष्णु हर करुछि प्रतिज्ञा कालग्रस्त हेब आज नाही तार रक्षा गरिबी क्षमा प्रतिशोध नेबी तार कांदिब आत्मा दांडबु एक एक करे हारिबी आम हतरे समय बहुत कम अच्छे अति शीघ्र मते रास्ता देखंतु मते कण कण करे पाकु पड़िबो सेमाने मकर मेला देखि जिबाकू बसिचंती आमे सेई मकर मेला देखि जिबा बाटरे सजाई देबा मरण माला तेबे तेबे अति शीघ्र चली जिबा आरती पाखकु ना रहिबो पाउस ना बाजिबो बयसी ए रुद्र काका थाली को मुळु माइले दिवसरे काका देवଙ୍କ संगे किंपा करी काका तेबे जिबा रुद्र निश्चय काका निश्चय जीवा साई रांड पाखकु